ကျေးဇူးအနီကိုခေါင်းဆောင်အနေနဲ့စားရိုက်တဲ့အချိန်တော့လည်းအမအမနဲ့ပဲเนาะနှစ်ခုကျွန်တော်နှစ်ခုပဲရိုက်တဲ့အချိန်မှာဟိုမိမတကူအမေတကူအဲ့လိုအဲ့လိုရဲ့တွေ့ရိုက်ဖြစ်တယ်ဟာသူနဲ့မနဲ့ကန်ဆက်တယ်ပြောရမယ်သူ VCD ရိုက်တယ်အဲ့လိုနဲ့ပြီးတော့သူတစ်ခါဗီဒီယိုမှာခေါင်းဆောင်စပြီးပထမဆုံးရိုက်တော့လေသူမနဲ့ပဲတံပြီးတော့ပထမဆုံးစရိုက်တဲ့ရင်းနှီးတာခင်ခင်ကလည်းမနဲ့မနဲ့လည်းမရဟုတ်တယ်မလို့နဲ့ဟိုမှာကိုယ်ဘယ်လိုပြောမလဲဒီသေုပ်ဆောင်စလုတ်တဲ့အချိန်ကလေးကနေတူတူတွဲရိုက်ဖြစ်တာပေါ့เนาะပြောတဲ့လောက်ပဲရှိသေးဗီစီဒီတော့မှာเนาะဗီစီဒီဗီစီဒီရိုက်တဲ့အချိန်ကလေးကနေခင်နေတာပေါ
နေကြတော့တွေ့နေမြင်နေတာအမအရန်ကားရိုက်ခဲ့တဲ့အချိန်တော့တလောက်နှစ်ကားလောက်ကမျက်ချင်နေဆက်တိုက်ရိုက်တာပေါ့မျက်ချင်ကမင်းသားရိုက်နေအကုန်လှည့်ရရတယ်မျက်ချင်ကပင်တိုင်းမင်းသားရိုက်ကိုခန့်တို့တူတို့တွေပေါ့လေအဲ့လိုလှည့်ရရတယ်လှည့်ရရတော့ခရေကဟိုကိုရီလည်းလူငယ်သူတို့လည်းလူငယ်ပေါ့အဲ့ချိန်တုန်းကခင်ခဲ့ကြတယ်အဲ့တုန်းကသူတို့လေးတွေကရိုးသားဖြူစင်ပြီးတကယ်ကိုပေါ့ပေါ့ပါပါလေးပေါ့နော်အခုကျတော့သူတို့ဟာတကယ်ကိုယောက်ျားကြီးတွေပေါ့နော်ဟာတကယ်ကိုခုန်နဲ့အားနဲ့တည်ရမလားတကယ်ကိုရင့်ကျက်ပြီးတော့ဟိုချစ်လိုက်တာမိမကိုလည်းတုံး dialogue တွေအများကြီးပြောမယ်ဆိုညီမလေးရဲ့အနားမှာနေပါညီမလေးပျောက်သွားရင်လေကိုဖုန်းရှင် dialogue တွေမေ့ပါအဲ့လိုမျိုးလေးပေါ့နော်သူတို့အဲ့လိုမျိုးကိုရဲ့အခုလက်ရှိ live လေးကိုသူတို့တံမိုးထားပြီးစူးစမ်းနေကြတာမြင်တော့အမတကယ်ဝမ်းလဲတာပါတယ်ပီတီလေးဖြစ်ပါတယ်ကိုရီ modern စလုပ်တဲ့အချိန်မှာ2001 2001ပေါ့2001မှာ modern စလုပ်တဲ့အချိန်မှာ PCD စရရတဲ့အချိန်အဲ့အချိန်မှာစရရတာဟိုအဲ့မှာအမလို့နဲ့စခင်တာပေါ့နိဟိုမျက်ချက်မှာရိုက်တဲ့အချိန်တော့ဆိုလို့ရှိရင်2004 2005ပေါ့2006အဲ့ပတ်ဝန်းကျင်တော့ပေါ့ဟုတ်တယ်အဲ့မှာဟိုမျက်ချက်ကနေကိုခေါင်းဆောင်အနေနဲ့စရိုက်တဲ့အချိန်တော့လည်းအမနဲ့ပဲเนาะငကူကျွန်တော်ငကူပဲရိုက်တဲ့အချိန်မှာဟိုမိမတကူအမေတကူအဲ့လိုလေတွဲရိုက်ဖြစ်တယ်ဟာသူနဲ့အမနဲ့ကန်ဆက်တယ်ပြောရမယ်သူ VCD စရိုက်တော့သူ့အမေနဲ့သူနဲ့အဲ့လိုဟိုဥအောင်ရဲ့တချင်းတွေရိုက်တော့သူ့ရဲ့ပထမဆုံး VCD ကလည်းအမနဲ့ပဲတော့မမီเนาะမမီဝင်းဖေးနဲ့အဲ့လိုနဲ့ပြီးတော့ကိုမိုးစောကိုရိုက်တာအင်းဟုတ်တယ်အဲ့လိုနဲ့ပြီးတော့သူတခါဗီဒီယိုမှာခေါင်းဆောင်စပြီးပထမဆုံးရိုက်တော့လေသူအမနဲ့ပဲအခုသူပြန်ပြီးတော့ပထမဆုံးစရိုက်တဲ့ရေနန္ဒာခင်ဗျာကလည်းမားလည်းလင်မယားအေးမဟုတ်တယ်နော်အေးနော်အခုမှကျွန်တော်သိထားပြီးရဟုတ်တယ်ဟုတ်တယ်ဒါတွေကရေဆက်တွေပဲလို့တမင်တကာလောက်ယူတာမဟုတ်ပဲနဲ့လေပထမဆုံးဇလန်ဘဲစရိုက်တဲ့အချိန်မှာလည်းရေနန္ဒာခင်ဗျာကြီးမှလည်းအဲ့လိုနှစ်ယောက်အဲ့လိုလင်မယားပေါ့လားအဲ့လိုပေါ့ကန်ဆက်တာပေါ့ဟုတ်အမကျွန်တော်တို့ကလေဟိုဘယ်လိုပြောမလဲဟိုမင်းသားမဖြစ်ခင်ကတည်းကပေါ့နော်အမရဲ့ဟိုဘယ်လိုပြောမလဲ body structure နဲ့သူ့ရဲ့ရုပ်နဲ့သူ့ရဲ့ဆိုလုံးဝဟိုရှားတယ်လေအဲ့လိုပေါ့သူပုံစံကဟိုမြန်မာမင်းသမီးတိလက်ရဲ့ပုံစံပေါ့နော်ဘယ်လိုပြောမလဲဆိုလို့ရှိရင်ရိုးရည်ရင်လေးပေါ့အဲ့လိုမျိုးတွေကလက်ချိုးရည်လို့ရတယ်လေမင်းသမီးတွေတန်းမှာပေါ့နော်အဲ့လိုမျိုးဟိုဗမာဝတ်စုံပို့ပြီးတော့လှတဲ့မင်းသမီးတွေမှာပါတယ်ရှေ့ပို့တိုက်ပုံရာတက်မဲ့စပွန်ဆာဟုတ်တကယ်ပြောတာအမဟုတ်လားအမဆိုစပင်းရှင်နဲ့လေအဲ့တော့ဟုတ်လားစပင်းရှင်နဲ့အဲ့လိုမျိုး body structure အဲ့လိုမျိုးနဲ့ဆိုတော့လက်ရှိတမ်းမှာတိလို့ရတယ်မျိုးတိလိုက်လေလက်ချိုးရည်လို့ရပါတယ်ပြောမယ်ဆိုလို့ရှင်မင်းသမီးကြီးတမ်းပါလीနော်မလိုက်ပြပြလင်းပြောရင်တော့ဘာကွာချားသားလဲဆိုတော့ရင်းတော့ငယ်တယ်အခုတော့ကြီးလာပြီပေါ့အမှန်တရားညီမပြောရဘူးပြီးရင်းကျက်လာကြတယ်လို့ပြောရမှာပေါ့နော်ဒါမဲ့ရင်းကျက်တယ်ဆိုတဲ့ဟာကိုရင်းကျက်တယ်လို့တော့ဘာမှဖြစ်သေးပါဘူးပူပြီးရင်းကျက်ဖို့လိုသေးတယ်ပေါ့လေကိုကြီးဆိုလို့ရှင်လည်းအမတို့ဆိုလို့ရှင်ကိုကြီးထက်တာမှအများကြီးစီနီယာလည်းကြတယ်အများကြီးလည်းရင်းကျက်တယ်ဟိုအိမ်သားတခုလည်းကိုထက်အများကြီးစောပြီးတော့လည်းထူထောင်ထားတယ်ဆိုတော့တညွန်စရာလေးကြီးလည်းအမတို့ဆရာရှိမှာပါဟာရင်းကျက်တယ်ဆိုတဲ့စကားရင်းတော့မှတန်ဖိုးတွေတည်လာတာပေါ့လေကိုရဲ့တငယ်ချင်းကြီးရဲ့တန်ဖိုးမိတ်ဆွေတွေရဲ့တန်ဖိုးပိုတည်လာတယ်အခုကာလမှာပိုတောင်းတည်လာရတယ်အဲ့တော့တယောက်နဲ့တယောက်တိုင်တိုင်မင်မင်ဖြစ်ဖြစ်မမနဲ့ပိုပြီးတော့တန်မိုးထလာကြတာပေါ့လေနောက်ဟိုအခုလိုမျိုးမိသားစုတွေကိုပဲမိသားစုကိုပဲမိသားစုတွေအကုန်လုံးလိုချစ်ချစ်ခင်ခင်ဖြစ်လာတဲ့ဒီလိုမျိုးရင်းနှီးနှွေးထွေးမှုတွေပို့လာတာပေါ့အမကျွန်တော်ဘယ်နေရာပဲရောက်ရောက်သူကျွန်တော်ကို care လုပ်တယ်ခုကျွန်တော်အထက်မှာရှိနေတဲ့ချိန်တုန်းကလည်းအမနဲ့တွေ့ရအမလာအမအဲ့ဒါကိုအားနာပြီးမပြောတာဒါပေမဲ့ကျွန်တော်ကတော့ထုတ်ပြောလိုက်ဟုတ်တယ်ဒါပေမဲ့သူတို့ပြေးလာတော့ကျွန်တော်ပြေးလာအမတို့တော့ကျွန်တော်တော့မှတ်မိပါမလားဆိုတဲ့ဟာမှာသူတို့ကအမပြေးဖက်ကြတာကျွန်တော်အဲ့လိုမျိုးပေါ့နော်အဲ့ဒီဟိုတာဘူဒီကိုလာရတာသူတို့ကဒီ new year အနေနဲ့အဲ့ကိုရနိုင်တို့နဲ့
อะไรอยู่ดาอะไรอยู่เล่าได้ใช่ไหมมันมาเป็นยังจนแก่ยังดูสิกูยังมาเนาะเออลาจ้าอะไรก็งงว่าวันวิวอ่ะเนาะอะไรจ้าเนาะด้วยสูบวิวจ้าตัวอ่ะโอ้ต้องสิยิ่งสูบวิวจ้าเท่าตัวไปดีเลยไอ้ลูกมีอะไรใช่ไหมดิลูกมีอะไรอยากกูยังบอกว่าแค่เล่าดาวว่าแต่ตั้งมามันไม่รู้ไม่ยาวดาเนี่ยมาพิเศษที่จะมาเรียนมองเลยแล้วตะกัวโอ้ เอ็งน้องพี่ไปเจ้าเราบ่เนาะอะมาสุยินตัวตัวมีมีอนุปัญญาเช่นนี้เอ็งน้องพี่รู้สิมิงลาสาวยังมาช่วยปูได้ปูวันนี้เป็นปูปีเราบ่เนาะอะตัวเอ็งน้องพี่ไปเจอตัวเนี่ยมาเนี่ยไอ้มาด้วยกันพี่ฟงนั่นไปดีเลยไม่ใช่เจ้าบ่เนาะอะตัวเปลี่ยนเปลี่ยนเปลี่ยนเดี๋ยวพี่ไปด้วยไปไม่เลยโอ้เฟซบุ๊กดอฟเฟรนด์นั่นลูกพี่เราสกายไปไม่เปลี่ยนพี่เจ้าทำไมตัวมิงลาสาวน้องไม่สวยใช่ไหมตัวมีอะไรเราคู่มีอะไรเ
ก็ไม่รู้ชิบูได้ปุ่นเลยวิปปี้บ้าก็อนุบิญญาหมอนมาเจนเลยพี่ดูแต่พักการจีเมื่อสุนีดามีนาที่เอากูชิบูนี่เนี่ยเป็นบุบุญยาเลยสอเลยกงยูเสียบ่เนาะเออมาแล้วมีเบียวแล้วมีเรื่องก็สุดเลยที่มาหมอนเลยอ่ะมาอ่ะตัวเบจจนเราลามีโอเคสมิญญาเนี่ยมันยิ่งยาวโอ้ตัวเบจตัวเบ ตัวเชี่ยมาไม่ตัวไม่เป็นสันนิบาตทุเรศไม่เชี่ยวแต่มาแล้วพ่อว่าลูกตาตะเกียตะเกียวว่าเนี่ยมาเรียเลยเราโตเลยส่วนนี้ตู้มีดาลิวมารวดดิลูมีเลสองปีเลยแต่เช่นมิงเกลี่ยเทียบยังเว็บอย่างแม่ลูกมีไลฟ์เพนี่อ่ะเอ้ยมันสู้เว้ยเสียยาวแล้วว่าจริงเหรอเจ้าว่ะมาตัดตู้เนี่ยมาสู้ลูกเย้วันทุบเยอะแบบลำตีตีละตู้เย้วันทุบเยอะเลยแต่ตู้เยียวตามหูเหลียวมาชี้จู่มาบ่เนาะแล้วตะคู่ว่า ดูสระมาไปดูเนี่ยมันเกี่ยวกับการส่งผิวเปลี่ยนเป็นสีมินิไทยเนี่ยบ่นะถ้าเกิดตู้อยู่ที่เนี่ยบ่เนาะมาดิสมลูกเป็นเนี่ยตู้ดิลูมิวผิวเปลี่ยนเปลี่ยนเลยล่ะเรนเอาตู้เย่อีน้องบ่มาตู้จะมูทาร์เรนทาร์เรนอารมณ์มารู้ปุ๋ยเชี่ยวว่าเนาะไอ้เชนว่าพงษ์เชนเนี่ยตู้ยามีบ่เนาะลูมิวบอกเฮ้พงษ์เชนเนี่ยตู้ยามีสุดท้ายจะน่าบ่ลูมิวบ่เนาะตายเอาริซาติเลมวยบ่ตัวจะมีบ่ลูมิวสูบอยู่มาสูบจะน่าเลยป่
ตัวบลูมยาพี่นี่มันเลยบ่เนาะนี่ก็เลยจ้าบีสุดเลยตัวหลานสามีนุ่มเบียวชอบมั้งเลยไอ้แม่ไอ้เท่ยังหนามาเลยตัวยังใส่กอดตัวก้าวซ้อนตัวบลูมยาเลยลูกเดียวก็ใส่ยีจีโซมันดีละมารู้กูเองเนี่ยกูเนี่ยน้องเลยใส่ได้จ้าเนี่ยจะเกี่ยวจงจ้าอะไรดีละตัวตัวยังใส่กอดตัวยังดีบลูมยาเลยโอ้แม่เดียวดีฟิสิกส์เดียวตัวกูเรียนเปลี่ยนท่าตัวเปลี่ยนทัศน์ลายเองสุดเลยใส่เนี่ยตัวโจ้จ้าบีนี่ทายเนี่ย แต่อาม่าเบียร์อันนี้มาเลยกูเรียกน้องยัยไปสุดที่ตัวเบียร์เลยแต่แม่ยัยไปต้องแต่ได้เจอมาแล้วอารมณ์เปลี่ยนแต่ตัวได้เจอมาแล้วเนี่ยฟรีพีบีจังเงี้ยวะเนาะอารมณ์ว่าโอ้กูมองน้องมาอีลาดุยเลยแต่ตัวได้เจอมากูว่าทำมาจังเงี้ยอย่างเนี้ยไอ้เชิงนี่ดีวะอะไรอีกอ่ะแม่ยาวะแต่เขาหน้าเด็กชะกัดตัวไอ้เชิงนั้นนิวีเนาะตัวนี้นิวีย้อนหลังมาเนาะจนเราอารมณ์ว่าเลยจริงๆเจ้าเจ้าแม่มาเลยมาจนเราลดออกมาเลย สุรกุกุซีเซนาบอกุกุซีเซนาดีตัวโอ้เทมายาวนี่ตัวเล็กคนอายาวหมดเลยอะไรมีอะไรตัวเล็กตัวนี้ได้แล้วเด็กกูยังไหนดูอุ้งสองมือดอกนะกุกุรู้สิ่งมือดอกกูยังไหนได้แต่เนี่ยได้มาเปียบุกูยังไหนนู้นเลยจะโน้อะไรมีลาบิสุดที่เอ็มเนี่ยขอดุยเลยจะตาจุยเลยอะไรพวกนี้ดูสิพอเป็นละสองนี้ดีปีเลยมาเจนนารีพวกนั้นดินเทเลยตัวผู้หาคู่เป็นน้ำมือ ไอ้ตัวลูกศิษย์จะนอนแล้วพี่ว่าได้ไหมลูกจะนอนไอ้ยาวจะนอนดีดีเข้าใจเลยไอ้เดือนนี้เนี่ยจะนอนตัวมาบ่เลยจะนอนไล่เช่นเนี่ยบ่เลยไอ้ลูกบ่โอ้เนี่ยได้หัวพี่ป่าเลยครับประเดี๋ยวเราจะนอนเราหนุ่มปีนี้จะมาดีกันหนุ่มปีนี้เราก็ศิษย์เสร็จเราพูดจากกับประเดี๋ยวเดียร์อาบิชิบเนี่ยจะนอนเราศิษย์เสร็จเราลุ่มยาบ่ประเดี๋ยวเดียร์ชิมาแล้วจะนอนเราดีลงงานดีอยู่สรุปเราจะมาบ่จะนอนเราเปล่าเป็นจูซ่าจูซ่าประเดี
ဟိုမမေ့ပဲပြန်အားပေးတဲ့ဒီပြိတ္တရဲ့အားပေးမှုကတော့တကယ်တကယ်အများနဲ့စက်တိုက်ရိုက်နေတဲ့ဟိုမင်းသားမင်းသမီးတယောက်ဆောင်နေကိုအားပေးတယ်ဆိုတာတပါးွားကြတယ်အခုလေလေအမားတို့ဆိုလေတော့ကြောပြန်လို့တော့
โอ้ไม่แข็งอะไรเอาเลยแต่แกไม่รู้พี่เขาทำไมกูเปลี่ยนรูปแต่เฉยมาเลยกูพงเชียวเลยอาบีจ่าเลยมารู้สูเลยอาบีจ่าเลยปะเนาะโอ้แต่ช่วงคลีสูมารู้เนี่ยไม่ดีจะมารู้ตีมาเลยทำไมกูดีเอามาดีฟูซ่าเย็นวันวิดีโอเนี่ยเด็กโอ้เย็นวันวิดีโอริตาอายาเลยกูมารู้จะเล่นด้วยอายาเลยแล้วตัวตาอาบีจ่าเลยไอ้ตัวมาแต่แกยินเนี่ยนี่ทัศน์เซนจิสูเต็มมาเลยเปลี่ยนเลย